ᱢᱤᱫ ᱴᱷᱚᱯ ᱧᱩ ᱫᱟᱜ ᱞᱟᱹᱜᱤᱫ ᱠᱚ ᱡᱟᱸᱫᱮ ᱛᱟᱸᱫᱮ ᱪᱟᱵᱟᱭᱮᱱᱟ ᱟᱹᱛᱩ ᱦᱚᱲ᱾ ᱡᱟᱹᱯᱩᱫ ᱫᱤᱱ ᱫᱚ ᱚᱲᱟᱜ ᱫᱷᱟᱨᱮ ᱛᱮ ᱞᱤᱸᱡᱤᱜ ᱠᱟᱱ ᱵᱟᱹᱫᱽ ᱫᱟᱜ ᱠᱚ ᱧᱩᱭᱮᱫ ᱵᱤᱫᱟᱹᱞ ᱨᱮ, ᱥᱤᱛᱩᱝ ᱫᱤᱱ ᱫᱚ ᱵᱩᱨᱩ ᱵᱷᱤᱛᱨᱟᱹ ᱨᱮ, ᱥᱤᱢᱲᱤᱯᱟᱲ ᱵᱩᱨᱩ ᱵᱷᱤᱛᱨᱟᱹ ᱨᱮᱭᱟᱜ ᱡᱷᱟᱨᱱᱟ ᱫᱟᱜ ᱠᱚ ᱧᱩᱭᱮᱫᱼᱟ᱾ ମୋର ନାଁ ଚମ୍ପାଇ ହେମ୍ବ୍ରମ୍, ମୋର ଘର ଏଇ ପୁରୁଣା ଖଡ଼ିଆ ସାହିରେ। ଏଠି ଦେଖୁଛୁ ଆମେ ମହିଳାମାନେ ଏଇ ଯୋଉ ପାଣି ବହୁଛି ପାହାଡ଼ରୁ, ସେଇଠୁ ପାଣି ଗରିଆରେ ଭର୍ତ୍ତି କରିକି ନେଇଯାଉଛନ୍ତି। ସାର୍, କ'ଣ କରିବୁ? ଆମର ଅଙ୍ଗନବାଡ଼ି ଥାଇକି ବି ନଳକୂଅ ଗୋଟେ ନାହିଁ କି ଗୋଟେ ନନ୍ଦକୂଅ ବି ନାହିଁ କି ପଏଣ୍ଟ ପାଣି ଆସୁଥିଲା, ଏଟା ବି ପାଇପ୍ ଗୁଡ଼ା ପୋତି ଦେଇଛନ୍ତି, ସେ ପାଣି ବି ଆମେ ପାଇପାରୁନୁ। ଯାହାଫଳରେ କି ଆମେ ଏଇ ପାହାଡ଼ ଭିତରୁ ଯେଉଁ ଝରଣା ପାଣି ଆସୁଛି, ସେଇଟା ହିଁ ବ୍ୟବହାର କରୁଛୁ ଆଉ। ଗାଁରେ ଆଉ କିଛି ଅଲଗା ରାସ୍ତା ନାହିଁ ପାଣି ପାଇଁ? ଅଲଗା ରାସ୍ତା କିଛି ନାହିଁ ସାର୍। ବର୍ଷା ଦିନ ବୋଲି ସବୁଆଡ଼େ ପାଣି ବହୁଛି, ସେଇଟା ତମେ ସେଇଟା ହିଁ ବ୍ୟବହାର କରୁଛୁ। ଖରା ମାସରେ ଗୋଟେ ଛୋଟ ଝରଣା ଜାଗା ସେଇ ପାହାଡ଼ ଭିତରେ ଅଛି, ସେଇଟା ହିଁ ବ୍ୟବହାର କରୁଛୁ। ସେଟା ବି ଏବେ ଯାହାଫଳରେ କି ଫରେଷ୍ଟ ଡିପାର୍ଟମେଣ୍ଟ ଜଙ୍ଗଲ ଭିତରକୁ ପଶିବାକୁ ଦେଉନାହାନ୍ତି। ସେଟା ପୁରା ଭିତରେ ଅଛି ନା? ଭିତରେ ଅଛି ସାର୍। କେମିତି ସେତେବେଳେ ପିଅ? ସେମିତି କଷ୍ଟମଷ୍ଟ ଆଣିତେ ହଉଛି ଆଉ ସାର୍। ᱟᱨ ᱥᱤᱛᱩᱝ ᱫᱤᱱ ᱫᱚ ᱵᱩᱨᱩ ᱵᱷᱤᱛᱨᱟᱹ ᱛᱮ ᱯᱷᱚᱨᱮᱥᱴ ᱰᱤᱯᱟᱨᱴᱢᱮᱱᱴ ᱵᱟᱝ ᱠᱚ ᱵᱚᱞᱚ ᱦᱚᱪᱚ ᱟᱠᱚ ᱠᱟᱱᱟ᱾ ᱱᱚᱝᱠᱟᱱ ᱪᱤᱛᱟᱹᱨ ᱧᱮᱞ ᱧᱟᱢ ᱟᱠᱟᱱᱟ ᱳᱰᱤᱥᱟ ᱯᱚᱱᱚᱛ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱨᱮᱭᱟᱜ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱚᱱᱚᱛ ᱦᱟᱹᱛᱤᱜᱚᱲᱟ ᱯᱚᱧᱪᱟᱭᱮᱛ ᱟᱥᱚᱱᱠᱩᱫᱩᱨ ᱠᱷᱟᱰᱤᱭᱟ ᱴᱚᱞᱟ ᱨᱮ᱾ ᱱᱚᱣᱟ ᱢᱟᱨᱮ ᱠᱷᱟᱰᱤᱭᱟ ᱴᱚᱞᱟ ᱨᱮᱜᱮ 15 ᱠᱷᱚᱱ 20 ᱯᱚᱨᱤᱵᱟᱨ ᱢᱮᱱᱟᱜ ᱠᱚᱣᱟ᱾ 8 ᱥᱮᱨᱢᱟ ᱞᱟᱦᱟᱨᱮ ᱯᱟᱭᱤᱯ ᱵᱤᱪᱷᱟᱹᱣ ᱟᱠᱟᱱᱟ, ᱥᱴᱟᱨ ᱯᱳᱥᱴ ᱢᱮᱱᱟᱜᱼᱟ, ᱢᱮᱱᱠᱷᱟᱱ ᱱᱤᱛ ᱫᱷᱟᱹᱨᱤᱡ ᱛᱮ ᱚᱱᱟ ᱟᱹᱛᱩ ᱛᱮ ᱧᱩ ᱫᱟᱜ ᱦᱚᱸ ᱵᱟᱝ ᱥᱮᱴᱮᱨ ᱟᱠᱟᱱᱟ, ᱡᱟᱦᱟᱸ ᱠᱷᱟᱹᱛᱤᱨ ᱛᱮ ᱱᱮᱛᱟᱨ ᱵᱟᱝᱢᱟ ᱡᱟᱹᱯᱩᱫ ᱫᱤᱱ ᱫᱚ ᱞᱤᱸᱡᱤᱱ ᱫᱟᱜ ᱠᱚ ᱧᱩᱭᱮᱫᱼᱟ, ᱡᱟᱦᱟᱸ ᱫᱚ ᱵᱟᱹᱫᱽ ᱨᱮ ᱞᱤᱸᱡᱤᱱ ᱠᱟᱱ ᱚᱱᱟ ᱫᱟᱜ ᱠᱚ ᱧᱩᱭᱮᱫ ᱵᱤᱫᱟᱹᱞ ᱨᱮ, ᱥᱤᱛᱩᱝ ᱫᱤᱱ ᱫᱚ ᱥᱤᱢᱲᱤᱯᱟᱲ ᱵᱩᱨᱩ ᱵᱷᱤᱛᱨᱤ ᱨᱮ ᱡᱟᱦᱟᱸ ᱡᱷᱟᱨᱱᱟ ᱢᱮᱱᱟᱜᱼᱟ, ᱚᱱᱟ ᱡᱷᱟᱨᱱᱟ ᱠᱷᱚᱱ ᱫᱟᱜ ᱟᱹᱜᱩ ᱠᱟᱛᱮᱫ ᱠᱚ ᱧᱩᱭᱟ᱾ ᱢᱮᱱᱠᱷᱟᱱ ᱥᱤᱛᱩᱝ ᱫᱤᱱ ᱚᱱᱟ ᱥᱤᱢᱲᱤᱯᱟᱲ ᱵᱩᱨᱩ ᱨᱮᱱᱟᱝ ᱡᱷᱟᱨᱱᱟ ᱛᱮ ᱯᱷᱚᱨᱮᱥᱴ ᱰᱤᱯᱟᱨᱴᱢᱮᱱᱴ ᱵᱟᱝ ᱠᱚ ᱵᱚᱞᱚ ᱦᱚᱪᱚ ᱟᱠᱚᱣᱟ ᱟᱨ ᱜᱚᱴᱟ ᱨᱚᱦᱚᱲ ᱛᱮ ᱟᱸᱡᱮᱫ ᱪᱟᱵᱟ ᱠᱚᱜᱼᱟ ᱫᱟᱜ᱾ ᱩᱱ ᱡᱚᱦᱚᱜ ᱛᱟᱹᱦᱩ ᱠᱚ ᱟᱣᱟ ᱴᱟᱯᱟᱜᱼᱟ ᱧᱩ ᱫᱟᱜ ᱞᱟᱹᱜᱤᱫ ᱛᱮ᱾ ᱟᱹᱛᱩ ᱦᱚᱲ ᱠᱚ ᱞᱟᱹᱭ ᱦᱚᱪᱚ ᱟᱠᱟᱫᱼᱟ ᱡᱮ ᱱᱚᱣᱟ ᱤᱫᱤ ᱠᱟᱛᱮᱫ ᱟᱭᱢᱟ ᱜᱟᱱ ᱫᱷᱟᱣ ᱵᱞᱚᱠ ᱯᱨᱚᱥᱟᱥᱚᱱ, ᱯᱚᱧᱪᱟᱭᱮᱛ ᱯᱨᱚᱥᱟᱥᱚᱱ ᱴᱷᱮᱱ ᱞᱮ ᱫᱟᱹᱵᱤ ᱟᱠᱟᱫ ᱨᱮᱦᱚᱸ ᱱᱤᱛ ᱫᱷᱟᱹᱨᱤᱡ ᱛᱮ ᱧᱩ ᱫᱟᱜ ᱨᱮᱭᱟᱜ ᱥᱩᱵᱤᱫᱷᱟ ᱦᱚᱸ ᱵᱟᱝ ᱠᱚ ᱠᱚᱨᱟᱣ ᱟᱠᱟᱫ ᱞᱮᱭᱟ᱾ ᱚᱱᱠᱟᱜᱮ ᱚᱱᱟ ᱟᱹᱛᱩ ᱨᱮ ᱢᱤᱫ ᱚᱝᱜᱚᱱᱵᱟᱰᱤ ᱥᱮᱱᱴᱚᱨ ᱢᱮᱱᱟᱜᱼᱟ, ᱡᱟᱦᱟᱸ ᱚᱝᱜᱚᱱᱵᱟᱰᱤ ᱥᱮᱱᱴᱚᱨ ᱨᱮ ᱪᱮ 12 ᱠᱷᱚᱱ 15 ᱜᱤᱫᱽᱨᱟᱹ ᱠᱚ ᱚᱞᱚᱜ ᱠᱟᱱᱟ᱾ ᱚᱱᱟ ᱚᱝᱜᱚᱱᱵᱟᱰᱤ ᱥᱮᱱᱴᱚᱨ ᱨᱮᱦᱚᱸ ᱥᱴᱟᱱᱰ ᱯᱳᱥᱴ ᱢᱮᱱᱟᱜᱼᱟ, ᱫᱟᱜ ᱴᱟᱝᱠᱤ ᱢᱮᱱᱟᱜᱼᱟ, ᱢᱮᱱᱠᱷᱟᱱ ᱚᱸᱰᱮ ᱠᱷᱚᱱ ᱫᱟᱜ ᱵᱟᱝ ᱚᱰᱚᱠᱚᱜ ᱠᱟᱱᱟ᱾ ᱱᱚᱣᱟ ᱚᱝᱜᱚᱱᱵᱟᱰᱤ ᱥᱮᱱᱴᱚᱨ ᱦᱚᱸ 7-8 ᱵᱚᱨᱥᱚ ᱦᱩᱭᱱᱟ ᱱᱚᱰᱮ ᱠᱚ ᱵᱟᱹᱭᱥᱟᱹᱣ, ᱢᱮᱱᱠᱷᱟᱱ ᱱᱤᱛ ᱫᱷᱟᱹᱨᱤᱡ ᱛᱮ ᱫᱟᱜ ᱨᱮᱭᱟᱜ ᱥᱩᱵᱤᱫᱷᱟ ᱜᱮ ᱵᱟᱹᱱᱩᱜᱼᱟ᱾ ନାଁ ହେଉଛି ଫୁଲମଣି ମାହାଲି, ଅସନକୁଦର ପୁରୁଣା ଖଡ଼ିଆ ସାହିର ୱାର୍କର। ଆପଣଙ୍କ ଅଙ୍ଗନବାଡି ସେଣ୍ଟରରେ କ'ଣ ଅସୁବିଧା ହେଇଛି? ଏଇ ଆମର ପିଇବା ପାଣି ସମସ୍ୟା ହେଇଛି। ସମସ୍ୟା ଅଛି। ଏଠି ନଳକୂଅ ନାହିଁ? ନଳକୂଅ ନାଇଁନି, ଆମେ ଝରଣାରୁ ପାଣି ବ୍ୟବହାର କରୁଛୁ। ଏଠି ତ ଆମେ ଦେଖୁଛୁ ଟାଙ୍କି ଅଛି, ଷ୍ଟାଣ୍ଡ ପୋଷ୍ଟ ଅଛି, ସବୁ ଅଛି। କିଛି ସୁବିଧା ନାହିଁ, କିନ୍ତୁ ଲଗା ହେଇଛି, କିଛି ପାଣି ଏ ପର୍ଯ୍ୟନ୍ତ ଆମର ମିଳୁନାହିଁ ଏଠି। ଏ ନେଇ ପ୍ରଶାସନ କାହାକୁ ଜଣେଇଥିଲେ ପାଣି ଆମ ସେଣ୍ଟରରେ ନାହିଁ ବୋଲି? ହଁ, ମୁଁ ଜଣେଇଛି, ଆମର ସୁପରଭାଇଜର ମ୍ୟାଡାମକୁ ଜଣେଇକି, ତାପରେ ସରପଞ୍ଚ ମ୍ୟାଡାମକୁ ବି ଜଣେଇଛି, ବିଡିଓ ସାର୍କୁ ବି ମୁଁ ଜଣେଇ ଆସିଥିଲେ, ଦେଖିକି ବି ଯାଇଛନ୍ତି। ସାର୍ କହିଛନ୍ତି ବୋରିଂ ଗୋଟେ ଖୋଳିଦେବା ଏଠି, ପାଣି ତ ପହଞ୍ଚି ପାରୁନାହିଁ ବୋଲି ଆମକୁ କହିକି ପ୍ରତିଶ୍ରୁତି ଦେଇଛନ୍ତି। ଆପଣଙ୍କ ସେଣ୍ଟରରେ କେତେ ପିଲା ଅଛନ୍ତି ଏବେ? ହଁ, 30 ଜଣ ଅଛନ୍ତି ଆମ ସେଣ୍ଟର। ସେଣ୍ଟରଟା କେତେ ବର୍ଷ ହେଲାଣି ଚାଲିଲା? 8 ବର୍ଷ ହେଲାଣି। ଏପର୍ଯ୍ୟନ୍ତ ପାଣିର ସୁବିଧା ହେଇପାରିନି? ନା। ᱚᱝᱜᱚᱱᱵᱟᱰᱤ ᱫᱤᱫᱤ ᱞᱟᱹᱭ ᱟᱠᱟᱫ ᱫᱮ, ᱤᱧ ᱱᱚᱣᱟ ᱤᱫᱤ ᱠᱟᱛᱮ ᱤᱧ ᱨᱤᱱ ᱪᱮᱛᱟᱱ ᱚᱫᱷᱤᱠᱟᱨᱤ ᱠᱚᱧ ᱞᱟᱹᱭ ᱟᱠᱟᱫ ᱠᱚ ᱨᱮᱦᱚᱸ ᱱᱤᱛ ᱫᱷᱟᱹᱨᱤᱡ ᱫᱟᱜ ᱨᱮᱭᱟᱜ ᱥᱩᱵᱤᱫᱷᱟ ᱵᱟᱝ ᱠᱚ ᱮᱢ ᱟᱠᱟᱫᱤᱧᱟ᱾ ᱵᱤᱰᱤᱳ ᱦᱚᱸ ᱦᱮᱡ ᱠᱟᱛᱮ ᱮ ᱧᱮᱞ ᱤᱫᱤ ᱟᱠᱟᱫᱼᱟ, ᱢᱮᱱᱠᱷᱟᱱ ᱱᱤᱛ ᱫᱷᱟᱹᱨᱤᱡ ᱛᱮ ᱱᱚᱣᱟ ᱨᱮᱭᱟᱜ ᱥᱚᱢᱚᱥᱥᱟ ᱨᱮᱭᱟᱜ ᱥᱚᱢᱟᱫᱷᱟᱱ ᱵᱟᱝ ᱮ ᱠᱚᱨᱟᱣ ᱟᱠᱟᱫᱼᱟ᱾ ᱟᱞᱮ ᱵᱚᱲᱦᱮ ᱛᱮ ᱵᱟᱫᱽᱫᱷᱚ ᱛᱮ ᱞᱤᱸᱡᱤᱱ ᱵᱟᱹᱫᱽ ᱨᱮᱭᱟᱜ ᱫᱟᱜ ᱛᱮ ᱟᱹᱨᱩᱵᱚᱜ ᱠᱷᱚᱱ ᱧᱩ ᱡᱚᱢ ᱨᱮᱦᱚᱸ ᱞᱮ ᱵᱮᱵᱷᱟᱨᱮᱜᱼᱟ᱾ ᱚᱱᱟ ᱤᱫᱤ ᱠᱟᱛᱮ ᱚᱱᱟ ᱴᱚᱴᱷᱟ ᱨᱤᱱᱤᱡ ᱪᱮ ᱚᱱᱟ ᱯᱚᱧᱪᱟᱭᱮᱛ ᱨᱤᱱᱤᱡ ᱯᱤᱮᱥ ᱢᱮᱢᱵᱚᱨ ᱯᱨᱚᱛᱟᱯ ᱱᱟᱭᱮᱠ ᱞᱮ ᱠᱩᱞᱤ ᱞᱮᱫᱮᱭᱟ᱾ ᱩᱱᱤ ᱞᱟᱹᱭ ᱠᱮᱜᱼᱟᱭ ᱡᱮ, ᱦᱚᱸ, ᱱᱚᱣᱟ ᱠᱟᱛᱷᱟ ᱥᱟᱹᱨᱤ ᱜᱮᱭᱟ᱾ ᱤᱧ ᱟᱭᱢᱟ ᱜᱟᱱ ᱫᱷᱟᱣ ᱯᱚᱞᱞᱤ ᱥᱚᱵᱷᱟ, ᱜᱨᱟᱢᱚ ᱥᱚᱵᱷᱟ ᱨᱤᱧ ᱯᱨᱚᱥᱛᱟᱵ ᱟᱠᱟᱫᱼᱟ᱾ ᱚᱱᱠᱟ ᱜᱮ RWSS ᱡᱮᱤ ᱦᱚᱸᱧ ᱢᱮᱱ ᱟᱠᱟᱫᱮᱭᱟ, ᱢᱮᱱᱠᱷᱟᱱ ᱱᱤᱛ ᱫᱷᱟᱹᱨᱤᱡ ᱛᱮ ᱩᱱᱤ ᱱᱚᱣᱟ ᱨᱮᱭᱟᱜ ᱥᱚᱢᱚᱥᱥᱟ ᱨᱮᱭᱟᱜ ᱥᱚᱢᱟᱫᱷᱟᱱ ᱦᱚᱸ ᱵᱟᱝ ᱮ ᱠᱚᱨᱟᱣ ᱟᱠᱟᱫᱼᱟ᱾ ᱧᱮᱞ ᱨᱮᱭᱟᱜ ᱵᱟᱹᱠᱤ ᱛᱟᱦᱮᱱ ᱠᱟᱱᱟ, ᱱᱩᱠᱩ ᱠᱷᱟᱰᱭᱟ ᱠᱚ ᱛᱤᱥᱚᱜ ᱯᱩᱨᱟᱹ ᱨᱤᱲᱤᱢ ᱥᱟᱯᱷᱟ ᱫᱟᱜ ᱟᱨ ᱴᱮᱠᱚᱡ ᱫᱟᱜ ᱠᱚ ᱧᱩ ᱞᱟᱹᱜᱤᱫ ᱠᱚ ᱧᱟᱢᱮᱜᱼᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱨᱮᱛᱮᱫ ᱜᱮᱵᱚ ᱧᱮᱞ ᱞᱮᱜᱮ᱾ ମୋ ନାଁ ପ୍ରତାପ ଚନ୍ଦ୍ର ନାୟକ, ହାତୀଗୁଡ଼ା ଜିପିର PS member. କ'ଣ ହେଇଛି ଆପଣଙ୍କ ଗାଁରେ? ଆମ ଗାଁରେ ଦୀର୍ଘ ଦିନ ହେଲାଣି ଅସନକୁଦର ପୁରୁଣା ଖଡ଼ିଆ ସାହିରେ ଅଙ୍ଗନବାଡ଼ି ଅଛି, କିନ୍ତୁ ଏଠି ପାଣିର ସମାଧାନ ଆଜି ପର୍ଯ୍ୟନ୍ତ ହେଇପାରିଲା ନାହିଁ। ଆମେ ବ୍ଲକରେ ମୁଁ RWSS ଜେଇଙ୍କୁ ବାରମ୍ବାର ଏହା ସମ୍ବନ୍ଧରେ ଜଣେଇଛି, କିନ୍ତୁ ସେମାନେ ଖାଲି ହଁ କରିଦେବା, ଏ ବର୍ଷ କରିଦେବା, ଆସୁଛି ବର୍ଷ କରିଦେବା, ଏମିତି କରିକି ଗଡ଼େଇ ଚାଲିଛନ୍ତି ଆଉ। ମାନେ ପ୍ରୋଜେକ୍ଟ ଦେଇଛନ୍ତି ନା ଖାଲି ଆପଣଙ୍କ ମନକୁ ବୁଝେଇବା ପାଇଁ ଖାଲି ଏ ବର୍ଷ ଆର ବର୍ଷ ଏମିତି? ସେମିତି କିଛି ତ ଆମେ ଜାଣିପାରୁନୁ, ଖାଲି ସେ ରାସ୍ତା ନାହିଁ, ଏଇ ବିଭିନ୍ନ ସମସ୍ୟା ଦେଖେଇକି ସେମାନେ ଏପଟେ କରୁନାହାନ୍ତି। କିନ୍ତୁ ଖପର ଖାଇ ଯୋଉଟା ଆମର ସାଲେବେଡ଼ା ଜିପି, ତାଙ୍କର ଏଠି ନଳକୂଅ ହେଇଗଲାଣି, ସେଇ ରାସ୍ତା ଦେଇକିରି ଆସୁଛି ଗାଡ଼ି, କିନ୍ତୁ ଆମର କହିଲା ବେଳକୁ ଗାଡ଼ି ଯିବ ନାହିଁ, ରାସ୍ତା ନାହିଁ, ଏମିତି ବାହାନା କରୁଛନ୍ତି। ଆପଣ ମାନେ ଗ୍ରାମ ସଭା, ପଲ୍ଲୀ ସଭାରେ ପ୍ରସ୍ତାବ ଦେଇଥିଲେ ନଳକୂଅ ପାଇଁ? ହଁ, ନଳକୂଅ ପାଇଁ ପ୍ରସ୍ତାବ ଦେଇଥିଲୁ, କିନ୍ତୁ କାଇଁ ଗୋଟେ ବି ତ ହେଲାନି ଏଇ ବର୍ଷ ଆଜ୍ଞା। ଉମା ଦେହୁରୀ। ଘର? ଘର ଅସନକୁଦରୁ। କିସ ହେଇଛି? ନାଳରୁ ପାଣି ନେଉଛ ଯେ? ଆମର ଟ୍ୟୁବୱେଲ୍ ନାହିଁ, କିଛି ନାହିଁ, ଆମେ ବଡେ ହଇରାଣ ହଉଛୁଁ। ସେ ନାଳରୁ ପିଉଛ? ହଁ, ନାଳରୁ ପିଉଛୁଁ। ଏବେ ସିନା ବର୍ଷା ଦିନ ନାଳରେ ପାଣି ଆସୁଛି, ଖରା ଦିନରେ କେଠୁ ପିଉଛ ପାଣି? ଖରା ଦିନରେ ସେମିତି ଝରଣା ପାଣି ଟିକେ ବାହାରେ, ସେଇଠୁ ଖାଉଛୁଁ। ଗାଁରେ ନଳକୂଅ ଫଳକୂଅ କିଛି ନାହିଁ? କିଛି ନାହିଁ।